ܐܢܐ ܫܡܥܘܢ ܝܫܘܥ، ܡܢ ܬܠ ܬܡܪ، ܡܬܐ ܕܬܠ ܓܡܥܐ، ܢܪܝܩܐ ܐܬܝܐ، 3 ܒܝܪܚܐ 3، ܝܥܢܝ ܬܪܝ ܫܢ̈ܐ ܘܬܠܬܐ ܝܪ̈ܚܐ تقريبا ܕܝܘܢ ܠܐܟܐ. ܥܒܝܕܬܐ ܠܝ استقبال جمعية الخيرية الآشورية ܓܘ عراق، ܓܘ ܕܗܘܟ. ܒܝܝ ܒܢܘܢ̈ܝ، ܐܪܒܥܐ ܒܢܘܢ̈ܐ ܡܢܝ. ܥܪܝܩܐ ܝܘܚ ܡܢ ܚܒܘܪ، ܠܐ ܡܢ ܚܘܟܡܐ، ܐܝܢܐ ܡܢ ܕܐܘܐ إرهاب ܕܝܠܗ متواجد ܓܘ ܕܗܘ منطقة ܕܝܢܝ، ܘܕܠܐ ܝܘܚ ܦܪܩܐ ܡܢܗ ܕܝܗ، ܒܙܕܥܐ ܝܠܘܢܐ ܕܠܐ ܦܪܡܝܢܐ، ܦܝܫܐ ܦܪܡܬ ܣܝܡܝܠܐ ܬܪܝ ܐܠܝܢܝ ܬܡܐ. ܘܒܙܕܥܐ ܝܘܚ ܐܚܪܢܐ ܥܪܩܐ ܝܘܚ ܐܟܐ، ܥܒܝܕܬܐ ܠܗ استقبال جمعية الخيرية الآشورية. ܐܟܐ ܓܘ ܕܗܘܟ ܛܥܢܘܚ ܡܢܬܐ ܡܢܝܗܝ ܒܘܬ ܕܐܢܐ أرزاق ܕܝܠܗ ܩܝܡܐ ܒܘܓܒ ܕܝܢܝ، ܡܢ ܫܘܝܬܐ، ܡܢ ܡܐܟܘܠܬܐ، ܡܢ ܡܢܕܝ ܕܝܘܚ ܚܫܬܐ ܘܐܬܝܬܐ. ܥܒܕܐ ܠܢ استقبال ܐܢܐ ܫܘܠܐ ܟܠܗ ܘܫܩܠܐ ܠܗ مسؤولية ܠܓܢܐ ܕܝܗ. ܘܡܦܪܘܙܐ ܠܢ ܡܢ ܕܐܢܐ ܕܫܡܢ̈ܐ ܟܠܗ ܢܘܟܪ̈ܝܐ. ܘܒܣܝܡܐ ܪܒܐ.